နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီၣ် 2025 ခုနှစ် ဇွန်လာ 15 ရက်နီၣ် တနင်္ဂနွေနီၣ် မိုးတဘာ 9 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတွေကို အကျွမ်းမဲနော်ခင်က တာဝန်ယူတင်ဆက်ပီးလာဖို့ ဖြစ်ပါရေ။ ဒီနီၣ်မှာ နားစွင့်ကြရဖို့ သတင်းတိကတော့ခါ AA တိုက်ခိုက်မှုကြောင့် ငသိုင်းချောင်း အမြောက်တပ် 344 က စစ်ကောင်စီတပ်သားတိစော အကျအဆုံးတိနဲ့ ဆုတ်ခွာထွက်ပြေးနေရရေ ဆိုရေ သတင်းနဲ့ ကျေးရွာသားတစ်ယောက်ကို သတ်ဖြတ်စွာမှာ ပါဝင်ရေ ပေါက်တောမြို့နယ်က ကျေးရွာအုပ်ချုပ်ရေးမှူးအပါအဝင် သုံးယောက်ကို အမြန်ဆုံး ထိရောက်စွာ အပြစ်ပေးဖို့ မိသားစုတိက တောင်းဆိုလိုက်တယ် ဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေခွန်တိအထက်က တစ်ပုဒ်ကို ထုတ်လွှင့်ပီးလာဖို့ ဖြစ်ပါရေ။ ဧရာဝတီတိုင်းဒေသကြီးအတွင်းက အာရက္ခတပ်တော် AA ဦးဆောင်တိုက်ခိုက်နေရေ ရေကြည်မြို့နယ် ငသိုင်းချောင်း ဂေါ်လင်းထားမှာရှိရေ အမြောက်တပ် 344 က စစ်ကောင်စီတပ်သားတိစော အကျအဆုံးအထိနာစွာ များနေရေအတွက်နဲ့ ဖရိုဖရဲ ဆုတ်ခွာထွက်ပြေးနေရရေလို့ သတင်းရရှိပါရေ။ အမြောက်တပ် 344 က စစ်ကောင်စီတပ်သားတိစော AA နဲ့ ပူးပေါင်းတော်လှန်ရေးတပ်ဖွဲ့ဝင်တိက တိုက်ခိုက်မှုစွမ်းရည်ကြောင့် ထိခိုက်သေဆုံးစွာ များနေပြီးကေ အမြောက်တပ်၏ ထွက်ပေါက်ဝကို ဖရိုဖရဲ ဆုတ်ပြေးနေရရေလို့ ဒေသခံ မြေပြင်စစ်ရေးသတင်းသမားတစ်ယောက်က နရိန္ဒြာကို ပြောပါရေ။ ယွန်းအပြင် အမြောက်တပ် 344 တပ်ရင်းကို သိမ်းပလိုက်တယ်လို့ ဒေသတွင်းမှာ သတင်းတိထွက်နေကေလေသော့ နရိန္ဒြာအနေနဲ့ သီးခြားအတည်မပြုနိုင်သေးပါ။ ရေကြည်မြို့နယ်က ငသိုင်းချောင်းနဲ့ 10 မိုင်လောက်သာဝေးရေ အမြောက်တပ် 344 ထဲကို ဇွန်လာ 12 ရက်နီၣ်ကနေစလို့ AA ဦးဆောင်ရေ တော်လှန်ရေးတပ်ဖွဲ့ဝင်တိက တိုက်ခိုက်နေစွာ ဖြစ်ပါရေ။ လက်ရှိမှာ အမြောက်တပ် 344 ကို 10 မိုင်လောက်သာဝေးရေ ကျုံပျော်အခြေစိုက် ခလရ 36 က စစ်ကူတားလာနေရေလို့ သိရပါရေ။ ယွန်းစစ်ကူစစ်ကြောင်းနဲ့ AA ဦးဆောင်ရေ တော်လှန်ရေးတပ်ဖွဲ့ဝင်တိစောလေ ငသိုင်းချောင်း ရီနသာကျေးရွာအနားမှာ အပြန်အလှန် ပစ်ခတ်မှုရှိနေရေလို့ ဂေါ်ဒေသခံ စစ်ရှောင်တစ်ယောက်က နရိန္ဒြာကို ပြောပါရေ။ နောက်သတင်းတစ်ပုဒ်ကတော့ခါ လူသတ်မှုနဲ့ ဖမ်းဆီးခံထားရရေ ပေါက်တောမြို့နယ် ကင်းကြားကျေးရွာက ကျေးရွာအုပ်ချုပ်ရေးမှူးအပါအဝင် သုံးယောက်ကို အမြန်ဆုံး ထိရောက်စွာ အရေးယူဆောင်ရွက်ပေးဖို့ မိသားစုတိက တောင်းဆိုလိုက်ပါရေ။ သူတို့သုံးယောက်ကတော့ခါ ကင်းကြားကျေးရွာအုပ်ချုပ်ရေးမှူး ဦးကျော်သိန်း၊ အုပ်ချုပ်ရေးအဖွဲ့ဝင် ဦးသန်းထွန်းအောင်နဲ့ ဦးထွန်းအေးငွေတို့ ဖြစ်ကြပါရေ။ သူတို့စော ပြီးခဲ့ရေ 2024 ခုနှစ် မေလက ကင်းကြားကျေးရွာက ကိုသိန်းထွန်းလှိုင် 30 နှစ် သေဆုံးမှုမှာ ပါဝင်ရေလို့ဆိုပနာ လူသတ်မှုပုဒ်မဖြစ်တေ ရာဇသတ်ကြီးဥပဒေပုဒ်မ 302 နဲ့ အာရက္ခပြည်သူ့တော်လှန်ရေးအစိုးရ၏ တရားရေးဌာန ပေါက်တောဒေသတရားရုံးမှာ တရားစွဲဆိုခံထားရပြီးကေ လက်ရှိမှာ တရားရင်ဆိုင်နေရရေလို့ သိရပါရေ။ သေဆုံးလာရေ ကိုသိန်းထွန်းလှိုင်စော ပြီးခဲ့ရေ 2024 ခုနှစ် မေလ 3 ရက်နီၣ်မှာ သောက်စားမူးယစ်ပြီးကေ သူ့အိမ်မှာ သူ့အိမ်ရှင်မနဲ့ စကားများရန် ဖြစ်နေရေအချိန်မှာ ကျေးရွာအုပ်ချုပ်ရေးအဖွဲ့ဝင်တိ၏ ဖမ်းဆီးစွာကို ခံခဲ့ရရေလို့ မိသားစုဝင်တိက ပြောပါရေ။ ယွန်းနောက် ကိုသိန်းထွန်းလှိုင်ကို ကျေးရွာအုပ်ချုပ်ရေးအဖွဲ့ဝင်တိက ထိတ်တုံး ခြောက်ပေါက်ခဲ့ထားရေအချိန်မှာ သူ့ကို အုပ်ချုပ်ရေးမှူးနဲ့ အဖွဲ့ဝင်တိက အာဏာပါဝါပြ လူ့အခွင့်အရေးချိုးဖောက်ပြီးကေ ရက်ရက်စက်စက် သတ်ခဲ့လို့ သေဆုံးခဲ့စွာ ဖြစ်တယ်လို့ သေဆုံးရေလူ၏ အကိုဖြစ်တေ ဦးသန်းထွန်းလှိုင်က နရိန္ဒြာကို ပြောပါရေ။ ကိုသိန်းထွန်းလှိုင်စော ကြိုးတန်းရှလို့ သေဆုံးလာရေလို့ ကျေးရွာအုပ်ချုပ်ရေးမှူးနဲ့ အဖွဲ့ဝင်တိက ပြောဆိုခဲ့ကေလေ မိသားစုဝင်တိ တွေ့ခွင့်ရရေအချိန်မှာ တခန်းထာလုံးမှာ သတ်ပုတ်ခံထားရရေ ဒဏ်ရာတိကို တွေ့ခဲ့ရရေလို့ မိသားစုဝင်တိက ပြောပါရေ။ ယွန်းအမှုနဲ့ပတ်သက်ပြီးကေ ကင်းကြားကျေးရွာအုပ်ချုပ်ရေးမှူး ဦးကျော်သိန်း၊ ဦးသန်းထွန်းအောင်နဲ့ ဦးထွန်းအေးငွေတို့ သုံးယောက်ကို အာရက္ခပြည်သူ့လုံခြုံရေးနှင့် တရားစီရင်ရေးဌာန DLAPS အဖွဲ့က 2024 ခုနှစ် မေလ 5 ရက်နီၣ်မှာ ဖမ်းဆီးခဲ့ပါရေ။ သူတို့သုံးယောက်စော လက်ရှိအချိန်ထိ အချုပ်ထဲကနေတဆင့် တရားရင်ဆိုင်နေရကေလေ တစ်နှစ်ကျော်လောက် ကြာလာရေအထိ တရားရုံးက အမိန့်ချနိုင်စွာ မရှိသေးလို့ သိရပါရေ။ ယွန်းပိုင် အမိန့်မချနိုင်စွာရေ အမှုရင်ဆိုင်ဖို့ နှစ်ဖက်ရှေ့နေတိ သက်သေတိ ရုံးချိန်းအချိန်မီ လာရောက်ဖို့ အဆင်မပြေစွာ လမ်းပန်းဆက်သွယ်ရေး ခက်ခဲစွာ ခရီးစရိတ် ကြီးမားစွာရို့ကြောင့် ဖြစ်တယ်လို့ တရားရုံးနဲ့ နီးစပ်ရေလူတစ်ယောက်က ပြောပါရေ။ ဒေအမှုကို နိုင်ကေလေ ကျွန်တော့်ညီ ပြန်လွတ်လာဖို့ မဟုတ်ဆိုကေလေ ကျွန်တော်တို့ မိသားစုတိက ထိရောက်ရေ တရားမျှတမှု ရရှိဖို့၊ အပြစ်ရှိရေလူတိ အပြစ်ခံရဖို့အတွက် လိုလားရေအတွက် ထိရောက်ရေ တရားစီရင်ရေးတိကို အမြန်လုပ်ဆောင်ပေးဖို့ ကျွန်တော် တောင်းဆိုပါရေလို့ သီလရီလူ၏အစ်ကိုဖြစ်သူ ဦးသန်းထွန်းလှိုင်က တောင်းဆိုလိုက်ပါရေ။ ယင်းသတင်းပုဒ်ကတော့ခါ ရခိုင်နဲ့ မကွေးတိုင်းအစပ် ရိုးထာက နယ်ရိကယ် လီရောင်ရန် ကာကွယ်ရေးတပ်စော် အာရက္ခတပ်တော် AA နဲ့ တော်လှန်ရေးပူးပေါင်းတပ်တိ၏ ဝိုင်းဝန်းပိတ်ဆို့စွာကို ခံရပြီးရေနောက် ငဖက်မြို့နယ်က ကာကွယ်ရေးပစ္စည်းစက်ရုံ ကပစ 14 ခြံပတ်ပတ်လည်မှာ စစ်ကောင်စီက မိုင်းထောင်ပြီးကေ အရင်ကထက် လုံခြုံရေးတိုးမြှင့်ထားရေလို့ သတင်းရရှိပါရေ။ ကပစ 14 မှာ ခြံစည်းရိုးတိကို အခိုင်အမာပြုလုပ်ပြီးကေ ပတ်ပတ်လည်မှာ မိုင်းတိထောင်နေမနာ ခြံစည်းရိုးနဲ့ 1 မိုင်လောက်အကွာအထိ လုံခြုံရေးကင်းတိကို အပြည့်ချထားစွာဖြစ်တီလို့ ငဖက်ဒေသခံ အမျိုးသားတစ်ယောက်က နရင်းဇရာကို ပြောပါရေ။ ကပစ 14 ပတ်ဝန်းကျင်က လမ်းတစ်လျှောက်မှာ လုံခြုံရေးကင်းလှည့် စစ်ကြောင်းထိုးနေရေ စစ်ကြောင်းတိနဲ့ တော်လှန်ရေးတပ်ဖွဲ့တချို့စွာ အခုရက်ပိုင်းအတွင်း အပြန်အလှန် ပစ်ခတ်မှုတိ ရှိနေရေလို့ ပဒန်းဒေသခံ အမျိုးသားတစ်ယောက်က ပြောပါရေ။ ကပစ 14 စွာ နယ်ရိကယ် လီရောင်ကာကွယ်ရေးတပ်နဲ့ အပါဆုံးမှာ ရှိနေပြီးကေ နယ်ရိကယ်တပ် ကျလာကေ ပဒန်းက စုံကုန်းအမြောက်တပ်ကို AA ထိုးစစ် ရောက်လာနိုင်မနာ ကပစ စက်ရုံတိကိုလေ့ AA ထိုးစစ် ဆာလို့ ရောက်လာနိုင်ရေလို့ စစ်ရေးလေ့လာရေလူတိက ပြောပါရေ။ နယ်ရိကယ်တောင်နဲ့ ကပစ 14 ကို လာရေ ရိုးထာမှာ လွန်းတီး၊ စွန်တလိုင်၊ လိုင်းပြကျေးရွာ၊ ကဝ၊ ဇမရင်း စရေ ချောင်းကျေးရွာ ဆယ်ရွာထက်မနည်း ရှိနေပြီးကေ ဇမရင်းတောင် ဘုရားကုန်းကို စစ်ကောင်စီတပ်မ 9 ခုက ထိန်းချုပ်ထားရေလို့ သိရပါရေ။ ဆက်လက်ပြီးကေ မြောက်ဦးမှာ ရှေးဟောင်းမြေကို တူးဖော်ရောင်းစားရေ ဘုန်းကြီးတစ်ပါး အဖမ်းခံလိုက်ရရေဆိုရေ သတင်းကို တင်ဆက်ပေးပါမည်။ ဖမ်းဆီးခံလိုက်ရရေ ဘုန်းကြီးကတော့ခါ မြောက်ဦးမြို့က အင်းတော်သိမ်ဘုန်းကြီးဖြစ်တီလို့ AB News မှာ ဖော်ပြထားပါရေ။ အင်းတော်သိမ်ဘုန်းကြီးစွာ မြောက်ဦးမြို့က သမိုင်းဝင် ရှိုက်သောင်းဘုရားနဲ့ အင်းတော်သိမ်ပုထိုးတော်ကြီးအနားက ဟိုခေါင်တောင်ခရွန်က မြေကို တူးပြီးကေ တေဘာကနဲ့ တွမ်မနာ ရောင်းနေရေအတော်နဲ့ အာရက္ခပြည်သူ့တော်လှန်ရေးအစိုးရ၏ ဒီလဲအဖွဲ့က ဇွန်လ 13 ရက်နေ့ ညစပါး 6 နာရီလောက်ကခါ သက်ဆိုင်ရာ သံဃာနာယက ဘုန်းကြီးပါးမှာ သိက္ခာချ လူဝေးလီးပြီးရေနောက် ဖမ်းဆီးခပါရေ။ ယွန်းအင်းတော်သိမ်ဘုန်းကြီးက ငါးကျောင်းပိုင်မြေ ငါးခြံထဲက မြေကို ငါးရောင်းချင်ရေပိုင် ရောင်းဖို့၊ ငါးခြံထဲက ငါးတူးရေလို့ ဆိုပနာ လာလို့ဟန့်ခရေ ရှေးဟောင်းဌာနနဲ့ ရှိုက်သောင်း ဂေါပကတိကို ကြိမ်းမောင်းပြောဆိုစွာတိ ရှိခရေလို့ ဆိုပါရေ။ ဟိုခေါင်တောင်ခရွန်က မြေကို အင်းတော်သိမ်ဘုန်းကြီးက တူးလို့ရောင်းစားနေစွာကို လာလို့ဟန့်ခစွာကို ဘုန်းကြီးက အရာမမှုနဲ့ ဆဲဆိုပြီးကေ တရေနဲ့ လိုက်လို့ခွဲခရေလို့ ရှိုက်သောင်း ဂေါပကတိကလေ့ အတည်ပြု ပြောပြလိုက်ပါရေ။ ရခိုင်ရှေးဟောင်းမြို့တော် မြောက်ဦးမြို့စွာ ရှေးဟောင်းယဉ်ကျေးမှု အမွေအနှစ် ပေါများရေ ဒေသတစ်ခုဖြစ်ကေလေ့ မသမာရေလူတိ ရည်ရွယ်ချက်ရှိရှိ ဖျက်ဆီးစွာတိကြောင့် ဘုရားပုထိုး၊ စေတီနဲ့ နန်းရာကုန်း အပါအဝင် ကျုံး၊ မြောင်း၊ တောတောင်၊ တန်တိုင်တိ ပျက်စီးစွာတိ အများအပြား ရှိခရေလို့ သိရပါရေ။ ဒေနေ့တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ ဒေနေ့စွာ တနင်္ဂနွေနေ့ဖြစ်တေအတော်နဲ့ နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေခွန်တိအထဲက တစ်ပုဒ်ကို ထုတ်လွှင့်ပေးလာဖို့ ဖြစ်ပါရေ။ ဒေနေ့မှာ ဖွင့်ပြပေးလာဖို့ တေခွန်ကတော့ခါ အဆိုတော် ဦးမောင်သိန်း သီဆိုထားရေ ရွှေခိုင်ပြည်ကြီး ဝေးခရေ ဆိုရေ တေခွန်ဖြစ်ပါရေ။ ဒေတေခွန်ကိုတော့ခါ Facebook အကောင့်ပိုင်ရှင် မဟာမရီက အဆိုရှည်က ရွှေရခိုင်ပြည်ကြီးနဲ့ ဝေးကွာနေရစွာလေ့ ကြာနေရဖြစ်ပနာ ရခိုင်ပြည်ကြီးကိုလေ့ ကောင်းကောင်းပြန်ချင်နေပါယာ ဆိုပြီးကေ တောင်းဆိုထားခစွာပါ။ ယွန်းနဲ့ ဒေနေ့ခါ ရွှေခိုင်ပြည်ကြီး ဝေးခရေ ဆိုရေ တေခွန်ကို အကျွမ်းရိုး နရင်းဇရာ ရေဒီယိုအစီအစဉ်ကနေ ဖွင့်ပြပေးလိုက်ပါရေ။ ဖေ့စ်ဘွတ်အကောင့်ပိုင်ရှင် မဟာမေရီက အစိုးရှိ တောင်းဆိုထားရေ တိခရောင်းကို ဖွာပြပြီးခါစောပါ။ နရိန်ဇော်ရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပ ပြီးဆုံးခါပါပျယ်။ အကြွယ်ဦးရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနီၣ် ညစဉ်ပါ 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနီၣ်မှာတော့ခါ မိုးတပါ 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနီၣ် ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ် တောင်းဆိုထားရေ တေးခရောင်းတိအထံးက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန့ၣ် ကိုယ်တောင်းဆိုချင်ရေ တေးခရောင်းကို နရိန်ဇော်ရာ TV နယူးချန်ပေါက်မှာ မက်ဆေ့ချ်ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွယ်ဦး နရိန်ဇော်ရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။